ສະບາຍດີທ່ານຜູ້ຊົມ ຢູ່ໃນຊ່ວງ Talk Time News ເຊັ່ນເຄີຍ, ເຊິ່ງນະປັດຈຸບັນກໍເກາະຕິດສະຖານະການຜູ້ທີ່ຕິດໃນຖ້ຳໃນ ສປປ ລາວ ເຈັດຊີວິດແມ່ນບໍ່? ແລ້ວກໍມີການຄົ້ນພົບຫ້າຊີວິດໃນເບື້ອງຕົ້ນ, ແລ້ວກໍລ່າສຸດກໍນຳຕົວອອກມາໄດ້ແລ້ວໜຶ່ງຊີວິດ, ເຊິ່ງປັດຈຸບັນກໍນັບວັນທີ 30 ພຶດສະພາ ລວມເປັນເວລາ 11 ວັນ ແລະກໍ 11 ຄືນ ນັບຕັ້ງແຕ່ເກີດເຫດໃນວັນທີ 20 ພຶດສະພາ ທ່ານຜູ້ຊົມ. ແລ້ວກໍເລື່ອງຂອງ EP ນີ້ກໍວ່າໄດ້ວ່າເປັນເລື່ອງທີ່ສ້າງຄວາມລຳບາກໃຈກັບພາລະກິດໃນຄັ້ງນີ້, ເນື່ອງຈາກວ່າທ້າວມືດ, ທ້າວມືດກໍຄືຜູ້ທີ່ໄດ້ອອກມາຈາກຖ້ຳເມື່ອວານນີ້ປະມານ 20 ໂມງ 30 ນາທີ ຂອງວັນທີ 29 ພຶດສະພາ ທີ່ເປັນຜູ້ອອກມາຈາກຖ້ຳເປັນຄົນແລກ, ໄດ້ໃຫ້ສຳພາດວ່າ ທັງສອງຊີວິດທີ່ຍັງຕິດໃນຖ້ຳ ທີ່ວ່າຍັງບໍ່ມີການຄົ້ນພົບນັ້ນ ທີ່ວ່າຍັງລໍຄວາມຊ່ວຍເຫຼືອເນາະ, ຄາດວ່າຢູ່ຫ່າງຈາກຈຸດທີ່ພົບເຫັນຫ້າຄົນໄປປະມານ 500 ແມັດ ທ່ານຜູ້ຊົມ. ນັ້ນແຫຼະ ຟັງບໍ່ຜິດເນາະ, ທ້າວມືດໄດ້ສຳພາດວ່າສອງຄົນນັ້ນຢູ່ຫ່າງຈາກຈຸດທີ່ຫ້າຄົນຢູ່ໄປອີກ 500 ແມັດ, ເຊິ່ງກໍຜິດພາດ, ໃຊ້ຄຳວ່າຜິດພາດກໍບໍ່ຖືກເນາະ, ເຊິ່ງສວນທາງກັບທີ່ອາຈານຕິ່ງຫຼີ ຫົວໜ້າທີມກູ້ໄພຈາກປະເທດໄທ ໄດ້ສະເກັດພາບເລື່ອງຂອງແຜນຜັງໃນຖ້ຳ ແລ້ວກໍໄດ້ຄາດການວ່າອີກປະມານ 30 ເມດເນາະ ທີ່ວ່າຈະຄົ້ນພົບສອງຄົນ ທ່ານຜູ້ຊົມ. ແຕ່ວ່າທາງທ້າວມືດ ຜູ້ທີ່ໜຶ່ງໃນຫ້າໄດ້ອອກມາເປັນຄົນແລກເມື່ອວານ ໄດ້ບອກວ່າຍັງອີກ 500 ເມດ ທ່ານຜູ້ຊົມ. ເຊິ່ງກໍຕ້ອງຂໍພາວະນາໃຫ້ທ້າວມືດນັ້ນຢູ່ໃນອາການທີ່ມຶນເມົາ ແລ້ວກໍໃຫ້ຂໍ້ມູນທີ່ຜິດພາດເນາະ, ເພາະວ່າຖ້າຫາກວ່າເປັນ 500 ແມັດຈິງໆ ຕ້ອງບອກວ່າເປັນພາລະກິດທີ່ແທບຈະເປັນໄປບໍ່ໄດ້ເນາະ. ອັນນີ້ເປັນເລື່ອງທີ່ຍາກຫຼາຍ ທ່ານຜູ້ຊົມ, ກັບຖ້ຳທີ່ແຄບ ແລ້ວກໍມີນ້ຳຂັງ. ເຮົາລອງຄິດເບິ່ງວ່າການທີ່ຈະຄືບຄານໄປແຕ່ລະເມດ ແຕ່ລະເມດນະ ກໍຄືເປັນເລື່ອງຍາກເນາະ, ມີນ້ຳຂັງ ແລ້ວກໍຕ້ອງໃຊ້ນັກດຳນ້ຳທີ່ຊ່ຽວຊານ. ແຕ່ວ່າເຖິງວ່າຈະດຳນ້ຳເຂົ້າໄປໄດ້ ກໍຍັງມີຄວາມແຄບຂອງຖ້ຳ. ຖ້າວ່າເປັນ 500 ເມດນີ້ ເຮົາຄິດສະພາບເນາະ ກັບຄວາມຫຍຸ້ງຍາກຂອງພາລະກິດນີ້ ທ່ານຜູ້ຊົມ. ເຊິ່ງແນ່ນອນເນາະວ່າ ນັກນັ້ນເຊື່ອໃນສັກກະຍະພາບຂອງທີມກູ້ໄພຈາກປະເທດໄທ, ຈາກຕ່າງປະເທດທີ່ເຂົ້າມາຊ່ວຍເຫຼືອ. ນະຕອນນີ້ກໍມີຈາກຫຼາຍປະເທດ ບໍ່ວ່າຈະເປັນຍີ່ປຸ່ນ, ອິນໂດ, ອອສເຕຣເລຍບໍ ແລ້ວກໍມີຫຼາຍໆໜ່ວຍງານທີ່ກ່ຽວຂ້ອງທາງ ສປປ ລາວ ແລ້ວກໍໄທ ທ່ານຜູ້ຊົມ. ສັກກະຍະພາບນັ້ນມີເນາະ, ແຕ່ຫາກວ່າ 500 ເມດຕາມທີ່ທ້າວມືດໄດ້ບອກໄວ້ ກໍເປັນເລື່ອງທີ່ຍາກເກີນຈະຈິນຕະນາການ ທ່ານຜູ້ຊົມ. ແລ້ວກໍມີອີກຕື່ມເລື່ອງໜຶ່ງ ເຮັດໃຫ້ຊາວເນັດທີ່ໄດ້ຮັບຮູ້ຂ່າວກໍຕົກໃຈກັນໄປຍົກໃຫຍ່ເນາະ ກັບຄຳທີ່ວ່າ ຫ້າຄົນທີ່ຕິດໃນຖ້ຳຕ້ອງກິນໄມ້ລ່ອນທອງໝົດໄປສອງຖາດເພື່ອປະທັງຊີວິດ ທ່ານຜູ້ຊົມ. ໄມ້ລ່ອນທອງກໍເປັນໄມ້ເນາະ, ເປັນໄມ້ຄືກັບກະດົ້ງມົນໆ ທ່ານຜູ້ຊົມ ທີ່ໃຊ້ໃນການລ່ອນທອງນັ້ນແຫຼະ. ທັງຫ້າຄົນໄດ້ກິນໄມ້ນັ້ນນະ ເປັນກະດົ້ງ ເປັນໄມ້ລ່ອນທອງຫັ້ນນະ ໝົດໄປສອງຖາດ ເພື່ອປະທັງຊີວິດ ຕໍ່ສູ້ກັບຄວາມຫິວໂຫຍ ທ່ານຜູ້ຊົມ. ເຊິ່ງກໍເປັນເລື່ອງທີ່ສ້າງຄວາມຕົກໃຈໃຫ້ກັບຊາວເນັດທາງ ສປປ ລາວ ແລ້ວກໍໄທ ເມື່ອໄດ້ຮັບຊາບຂ່າວນີ້ ທ່ານຜູ້ຊົມ. ກໍບໍ່ແນ່ໃຈເນາະວ່າກິນເຂົ້າໄປໄດ້ແບບໃດ ດ້ວຍວິທີໃດ, ແຕ່ວ່ານັ້ນແຫຼະກໍຄືເປັນເລື່ອງຈິງຈາກຜູ້ທີ່ຕິດຖ້ຳທັງຫ້າ ວ່າໄດ້ກິນໝົດໄປສອງຖາດ ທ່ານຜູ້ຊົມ. ກໍເປັນເລື່ອງທີ່ຫົດຫູ່ ແລ້ວກໍໜ້າຕົກໃຈ. ແຕ່ວ່າເຖິງໃດກໍຕາມເນາະ, ລ່າສຸດກໍໄດ້ມີຂ່າວດີ ກໍຄືໜຶ່ງຊີວິດອອກມາໄດ້ແລ້ວ, ກໍພໍທີ່ຈະເຫັນຫົນທາງ ແລ້ວກໍວິທີການໃນການລຳລຽງອອກມາ. ເຊິ່ງອີກຊ່ວຍຊີວິດທາງທີມງານກູ້ໄພກໍໄດ້ມີການເລັ່ງມືຢ່າງເຕັມທີ່ທຸກວິນາທີ, ເພາະວ່າເນື່ອງຈາກວ່າທັງສີ່ຄົນເນາະ ຍັງບໍ່ມີຄວາມພ້ອມໃນເລື່ອງຂອງສະພາບຮ່າງກາຍ ທ່ານຜູ້ຊົມ ທີ່ຈະຄືບຄານອອກມາໄດ້. ເພາະວ່າເຮົາເບິ່ງຄລິບວິດີໂອ ທ່ານຜູ້ຊົມ, ຄລິບນາທີທີ່ທ້າວມືດເນາະ ຄົນແລກທີ່ອອກມາຈາກຖ້ຳ ກໍຄືຍາກລຳບາກຫຼາຍ, ເປັນຖ້ຳທີ່ແຄບ ແລ້ວກໍຕ້ອງໄດ້ໃຊ້ແຮງຄືບຄານອອກມາພໍສົມຄວນ. ສະນັ້ນທ້າວມືດນີ້ກໍພໍທີ່ຈະມີກຳລັງອອກມາເອງໄດ້ເນາະ, ຈຶ່ງໄດ້ນຳອອກມາເປັນຄົນແລກ ທ່ານຜູ້ຊົມ. ແລ້ວກໍອີກສີ່ຄົນທີ່ເຫຼືອນັ້ນ ກໍທາງອາຈານຕິ່ງຫຼີເນາະ ກໍໄດ້ບອກວ່າສະພາບຮ່າງກາຍນັ້ນຍັງບໍ່ພ້ອມ ທ່ານຜູ້ຊົມ, ກໍຍັງຄົງລໍການຊ່ວຍເຫຼືອຕໍ່ໄປເມື່ອສະພາບຮ່າງກາຍນັ້ນພ້ອມເນາະ. ແລ້ວກໍໜ້າເປັນຫ່ວງກໍຄືອີກສອງຊີວິດທີ່ຍັງຄົງລໍການຄົ້ນຫາ ທ່ານຜູ້ຊົມ, ກໍເອົາໃຈຊ່ວຍເນາະ ທາງທີມງານກູ້ໄພຈາກລາວ, ໄທ, ຈາກຕ່າງປະເທດເນາະ ທີ່ເຂົ້າມາຊ່ວຍຫຼາຍປະເທດ ແລ້ວກໍທາງທຸກພາກສ່ວນທີ່ກ່ຽວຂ້ອງ ບໍ່ວ່າຈະເປັນພາກລັດ ແລ້ວກໍເອກະຊົນ ທີ່ໄດ້ມີການຮ່ວມແຮງຮ່ວມໃຈກັນໃນການຊ່ວຍເຫຼືອເຈັດຊີວິດຄົນລາວທີ່ຕິດຢູ່ໃນຖ້ຳໃນຄັ້ງນີ້ ທ່ານຜູ້ຊົມ. ກ່ອນຈະລາກັນໄປເນາະ ກໍຕ້ອງຂອບໃຈທ່ານຜູ້ຊົມທີ່ມາຮັບຊົມຮັບຟັງໃນ EP ນີ້. ຖ້າວ່າມີຂໍ້ມູນໄດ້ອັບເດດ ແມັກກໍຈະມາ ອັບເດດກັບທ່ານຜູ້ຊົມຟັງໃນເລັວໄວ. ທ່ານຜູ້ຊົມກໍຖິ້ມທ້າຍກັນດ້ວຍຄລິບວິດີໂອໃນການປະຕິບັດງານນຳເອົາທ້າວມືດອອກມາ ນະ ມື້ວານນີ້ກໍຄືວັນທີ 29 ພຶດສະພາ. ຂໍຂອບໃຈ. ໂອເຄ ມາກີ່ຄົນ? ນິໂກມາກີ່ຄົນ? ນິໂກມາກີ່ຄົນ? ຄົນດຽວ. ໂອເຄ ໂອເຄ Good, good. ໂອເຄບໍ່? Good. ໂອເຄບໍ່? ໂອເຄບໍ່? ໂອເຄ. I'm gonna go down. ໂອເຄ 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 ໂອເຄ. ໜຶ່ງຄົນຄັບ ໜຶ່ງຄົນ. One second. Okay. ດຽວ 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 ເຂົາ ຢ່າ ໃຈເຢັນ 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 ຄ່ອຍໆ ຄ່ອຍໆ. ໜຶ່ງ ມັນຕຸບ ເຈັບຂ້າງຫຼັງ. ໂອເຄ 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 ໂອເຄ. ພໍຄານໄດ້ບໍ່? ພໍຄານໄດ້ຢູ່ບໍ່? ໂອເຄ ໂອເຄ. ໂອເຄ. ໃຈເຢັນ ໃຈເຢັນ. ແປັບໜຶ່ງ ແປັບໜຶ່ງ. ໄດ້ເລີຍໃຊ່ໄໝ? ໄດ້. ໂອເຄ. I'm gonna need that tank. ໂອເຄ. ດຽວ ບໍ່ຕ້ອງຟ້າວ ບໍ່ຕ້ອງຟ້າວ ບໍ່ຕ້ອງຟ້າວ. ໃຈເຢັນ ໃຈເຢັນ ໃຈເຢັນ. ດຽວ ດຽວ ໃຈເຢັນ ໃຈເຢັນ. ພໍຄານໄດ້ບໍ່? ພໍຄານໄດ້ຢູ່ແມ່ນບໍ່? ເອົາມາແຄ່ຄົນດຽວ ມິໂກະ ໃຊ່ໄໝ? If I go get another one. ມິໂກະຈະ go now. I'll take him out. ແປັບໜຶ່ງ ແປັບໜຶ່ງ ໃຈເຢັນເດີ ໃຈເຢັນ. ໂອເຄ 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 ຄ່ອຍໆ ຄ່ອຍໆ ໄດ້ຢູ່ ເດີນໄດ້ຢູ່ ແຕ່ເຈັບແຂນ ແຕ່ເຈັບແຂນ ເດີນໄດ້ຢູ່ ເຈັບເລີຍ ໂດຍ ໂດຍ ໂອເຄ ມິໂກະ. ດຽວຊີ້ຂອງໄວ້ໜ່ອຍ. ສັ່ງເຂົາໄປແປງທາງ ໄອ້ ໝ່ອງອັນ ໄປຄັບອາຈານ ອອກໄປແລ້ວ ໃຫ້ ອາຈານຄັບ ອາຈານຄັບ ເອົາແນວນອນ ແມ່ ນ້ອງເຂົາຈະໄຫຼໄປໄດ້. ໂອເຄ ໂອເຄ ຮັບຕໍ່ເລີຍ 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 ດຽວບອກທີ ໂອ້ ຍ່າງໄປສະບາຍເລີຍ ຢ່າກະຊາກ ຢ່າກະຊາກ ເບົາໆ ຢ່າຈັບກົ້ນ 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 ລືມບອກ ໝົດຍັງ ໝົດຍັງ ໝົດຍັງ. ປ່ຽນເຄື່ອງ ປ່ຽນເຄື່ອງ. ມານີ້ກໍໄດ້ ມານີ້. ຕົບມື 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 ທຸກຄົນຕົບມື. ເອີ ເອົາ ຢ່າລຸມຫຼາຍເດີ ຖອຍ ຖອຍອອກເດີ. ສັ່ງງົດຖ່າຍເລີຍ ເຂົາຈະປ່ຽນເສື້ອຜ້າ ສັ່ງງົດຖ່າຍເລີຍຄັບ ງົດຖ່າຍແລ້ວຄັບ ດຽວຈະປ່ຽນເສື້ອຜ້າຄັບ. ອອກ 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 ມີ ບໍ່ປູເລີຍ ບັງ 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 ບັງເຈຊຸງກ່ອນ. ໃຄທີ່ຖືໂທລະສັບຢູ່ອອກເລີຍຄັບ ງົດຖ່າຍຄັບ. ເຮີ້ຍ ຝຣັ່ງເດີນທາງໄດ້ບໍ່? ໄດ້ໄໝ? ໄດ້ໄໝ? ຫຼັບຕາໄວ້ ຫຼັບຕາ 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 ຫຼັບຕາໄວ້ກ່ອນເດີ.